ཇུ་ལེ། དེ་རིང་གནས་ཚུལ་གུན་ཏ་པོ་ང་ཚིག་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་UT Buddhist Conclave་2021་གི་ཞག་གཉིས་སི་ཚོགས་ཆེན་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ནོག། ལ་དྭགས་སི་ནང་ང་མདང་ཀོ་བིད་པོ་ཟི་ཊིབ་ནད་པ་36་ངོ་རྟགས་སོང་སྟེ་ནོག། ཡང་ནད་པ་17་རྒྱལ་ཁ་ནེ་ཁྱབ་བསྒྲགས་ཅོས་ཏེ་ནོག། ཡང་ཞག་གསུམ་མི་སི་ཊེཊ་ཡོག་ཨ་ས་ན་ཅེམ་པི་ཡན་ཤིབ་བ་དེ་རིང་དང་མཇུག་བསྡུས་ཏེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་ནང་པའི་ཚོགས་འདུ་སི་International Buddhist Council, Indian Himalayan Council of Nalanda Buddhist Tradition དང་ལ་དྭགས་ཡོངས་སི་དགོན་པ་ཚོགས་འདུ་གུན་ནི་ཟུང་འབྲེལ་ལ་ཁྲིག་སེ་དགོན་པའི་ཤེས་རབ་སྐྱེད་ཚལ་གླིང་ཤེས་ཡོན་ལྟེ་གནས་ཁང་ངི་ཀ་ལ་དྭགས་UT Buddhist Conclave་2021་གྲ་སྒྲིག་མཛད་དེ་ཨིན་ནོག། དེ་རིང་དང་ཐོ་རེ་ཞག་གཉིས་ཚུགས་པ་འགྲུལ་ཅེས་ཅན་ཚོགས་ཆེན་ནི་རིང་ལ་ཧི་མ་ལ་ཡའི་རི་རྒྱུད་དེ་ནང་པའི་མི་རིགས་གུན་ནི་ཤེས་རིག་དང་ངོ་རྟགས་སྲུང་སྐྱོབ་ཡང་བརྒྱ་ཕྲག་21་པའི་ནང་ང་ནང་པའི་ཆོས་དང་འབྲེལ་ཏེ་ལུགས་སྲོལ་གུན་ཉམས་པ་སླར་གསོ་དང་མི་ཉམས་གོང་འཕེལ་ལི་སྐོར་ལ་གྲོས་བསྡུར་མཛད་དེ་ཅིག་ཨིན་ནོག། དེ་རིང་འགོ་འཛུགས་རྟེན་འབྲེལ་ལི་ཞག་ག་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་གི་ཚོགས་གཙོའི་ནང་ང་རྩིས་པའི་སྐུ་མགྲོན་པ་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག། རྩིས་པའི་སྐུ་མགྲོན་པ་IBC Delhi Secretary General Doctor Dhamma Priya། རྩིས་པའི་སྐུ་མགྲོན་པ་MP་འཇམ་དབྱངས་ཚེ་རིང་རྣམ་རྒྱལ་དང་IHCNBT་དྲུང་ཆེ་མ་ལིང་མགོན་པོ་གུན་ནི་གསུང་བཤད་སལ་ཏེ་ནོག། ཚོགས་པའི་འགོ་འཛུགས་ག་ནང་ཚོགས་སི་ཁྲི་པ་ཐུབ་བསྟན་ཚེ་དབྱངས་ངི་དགའ་བསུའི་གསུང་བཤད་དང་དགོན་པ་ཚོགས་འདུ་སི་ཁྲི་པ་རྒན་བཤད་སྒྲུབ་བྱམས་པའང་གསུང་བཤད་སལ་ཏེ་ནོག། ཨི་ཏུས་མཛད་སྒོའི་ནང་ང་སྐྱབས་རྗེ་ལིག་ཙེ་ཁམས་བྲག་རིན་པོ་ཆེ་མཆོག། སྡེ་དཔོན་བཀྲ་ཤིས་རྒྱལ་མཚན་གཙོས་པའི་འཛིན་སྐྱོང་གུན་དང་དགོན་ཁག་སོ་སོའི་འཐུས་མི་གུན་དང་ལ་དྭགས་སི་མཁས་དབང་གུན་ཐུགས་ས་མཛད་ཏོག། International Buddhist Confederation དབུ་མཛད་དེ། དེ་ནེ་Indian Himalayan Council of Nalanda Buddhist Tradition ནེ་དེ་ནེ་ང་ཏང་སེཀྲེ་ཊི་ཁོང་བརྒྱུད་དེ་དེ་ནེ་ལ་དྭགས་ནང་པའི་ཚོགས་འདུ་ལ་དྭགས་དགོན་ཚོགས་ཟུང་འབྲེལ་ལ་དེ་ནེ་ང་ཏང་ཡིན་མ་ཡིན་སེ་གྲ་སྒྲིག་པོ་ང་ཏང་མཛད་དེ་ནོག། དེ་ནེ་དེ་རིང་ང་ཏང་སྤྱི་ཚོགས་ཟེར་ན་ཡི་བོ་དེ་ནང་ང་ང་ཏང་རྒྱ་གར་ཙོགས་སེ་དེ་ནེ་མང་གཙོ་རིང་ལུགས་ཕུན་སུམ་ཚོགས་པའི་ཡུལ་ཅིག་གི་ནང་ང་དེ་ནེ་ང་ཏང་རང་ནང་རང་ཀ་ཟུག་གི་ཡུལ་གྱི་ནང་ང་སོན་ཏེ་འདུག་གི་ཀ་ཟུག་གི་རྒྱན་ལ་ཆེ་ཀ་ཟུག་གི་ང་ཏང་བསྟན་པ་ང་ཏང་ཁྱབ་སྤེལ་དང་མི་ཉམས་སོར་ཆུད་དང་ཞུ་ཅེས་སི་དེ་ཙོགས་སི་དེ་ནེ་དོན་རྩ་མ་མང་པོ་ཞིག་གི་སྐོར་ལ་དེ་རིང་ད་གྲོས་བསྡུར་ཞུ་ཅེས་ཨིན་ནོག། हिमालय के सारे क्षेत्र जो हमारे पैन हिमालयन रीजन, अरुणाचल से लेके, सिक्किम से लेके, हिमाचल से लेके, उत्तराखंड, लद्दाख, ये सारे हमारे हिमालय क्षेत्र के लोगों का एक अराउंड 210 डेलीगेट्स जो है, 2 दिवसीय का जो कॉन्फ्रेंस गुड़गांव में हुआ था, तो उस पे अनेक विषयों पर चिंतन हुआ, मंथन हुआ। ལ་དྭགས་གཞུང་མངའ་སྡེའི་ནང་ང་མདང་ཀོ་བིད་དི་ནད་པ་17་རྒྱལ་ཁ་ནེ་ཁྱབ་བསྒྲགས་ཅོས་ཏེ་ནོག། ཡང་ཀོ་བིད་པོ་ཟི་ཊིབ་ནད་པ་36་ངོ་རྟགས་སོང་སྟེ་ནོག། དག་སའི་རིང་ལ་གླེ་རྫོང་ངི་ནང་ནད་པ་ཀོ་བིད་པོ་ཟི་ཊིབ་ནད་པ་27་དང་ཀར་གིལ་རྫོང་ངི་ནང་པོ་ཟི་ཊིབ་ནད་པ་གསུམ་ཐེ་སྟེ་བསྡོམས་ཀོ་བིད་པོ་ཟི་ཊིབ་ནད་པའི་གྲངས་ཀ་ལ་དྭགས་སི་ནང་ང་30་ཚུགས་པ་སླེབས་ཏེ་ཡོད་དེ་ནོག། ལ་དྭགས་སི་ནང་ང་ནད་པ་གཅིག་སྨན་ཁང་ནང་སྨན་དཔྱད་འགྲུལ་ལིན་ཡོད་དེ་ནོག། ཡང་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98་དེ་ཀ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་དེ་རིང་སོ་ལར་ཀོ་ལོ་ནི་གཟིགས་སྐོར་མཛད་དེ་གླེ་ཏེ་སིལ་དར་དང་གཞན་རྫོང་ངི་དཔོན་པོ་གུན་ལ་2010འི་ཆུ་ལོག་གི་གནས་སྐབས་སི་ནང་ང་ལྕོག་ལམ་ས་རེ་ཟ་ནག་གི་མ་ཎི་འཁོར་རེ་ཁྱད་ལེབ་མཁན་སྐྱར་ན་གཞིས་ཆགས་མ་ཅོ་ལུས་ཏེ་ཡོད་མཁན་གུན་ལ་མར་ལ་ལྔ་ལྔའི་ས་ཁྱད་སལ་ཅེས་སི་ཐག་བཅད་ལེན་མཛད་དོག། རྒྱ་གར་ལ་རང་དབང་ཐོབ་སྟེ་ལོ་སྟོན་75་པ་ནང་མོ་ཨོ་གསྟ་ཟླའི་ཚེས་15འི་ཞག་ག་རྩི་ཅེས་ཨིན་མཁན་བོ་བདུན་སུས་ཏེ་བདུན་ཞག་75འི་སྔོན་ལ་དང་ཡུལ་ལི་གཞན་ཁག་གུན་དང་ཙོགས་ལ་ཀར་གིལ་རྫོང་ངི་ནང་ཌིས་ཊིག་པུ་ལིས་ཀར་གིལ་ལི་ཕྱོགས་ནེ་ལག་ཚུགས་བཙུགས་ཅེས་སི་ལས་འགུལ་ཞིག་གྲ་སྒྲིག་མཛད་དོག། ཨི་ཏུས་རྫོང་གང་པོའི་ནང་པུ་ལིས་སི་གཙོ་གནས་སོ་སོའི་ཀ་ཅུ་ལི་ལག་ར་750་དང་ཀུ་ཤུའི་ལག་ར་160་བཙུགས་ཏེ་ནོག། ཨི་ཏུས་ཀར་གིལ་ལི་SSP་ཨ་ནད་ཨ་ལི་ཅོ་དྷ་རི་གསར་སྤེལ་པ་གུན་དང་མཉམ་པོ་ཞལ་ལྟ་སལ་ཏེ་ཨིན་པིན། आज हमने इनिशियल स्टार्ट किया है पूरे लद्दाख में, स्पेशली करगिल, डिस्ट्रिक्ट करगिल में 750 एप्रीकॉट ट्रीज हमने जो है पूरे डिस्ट्रिक्ट करगिल में पुलिस की एस्टेब्लिशमेंट्स जहाँ जहाँ भी हैं, वहाँ हमने उनकी प्लांटेशन ड्राइव आज शुरुआत की है उसकी। इसके साथ सम 200 odd Apple trees भी हमने प्लांट करने का प्लान किया है। इसी के साथ जो जैसे डीसी साहब ने बताया कि ये बच्चों से लेके बुजुर्गों के लिए, सबके लिए, सबको साथ लेकर इसको मनाया जाएगा। इसी ཆུ་ཤུལ་ལི་འཛིན་གྲྭ་10པའི་སློབ་གྲྭ་ཁང་ངི་སློབ་སྤྱི་དང་དགེ་རྒན་གུན་ནི་དེ་རིང་ཆུ་ཤུལ་སྒམ་ཡུལ་ལི་ནང་ཧ་གོ་ཏང་ཅེས་སི་ལས་འགུལ་ཞིག་སྲུལ་ཏེ་གཞུང་ངི་སློབ་གྲྭ་ཁང་གུན་ནི་ནང་སློབ་ཕྲུག་གུན་ནི་གྲངས་ཀ་མང་ངི་ནང་བཅུག་ཅེས་སློབ་ཕྲུག་གུན་གཞུང་ངི་སློབ་གྲྭ་ཁང་གུན་ནི་ནང་མང་བཅུག་ཅེས་སི་སྐོར་ལ་ཧ་གོ་སལ་ཏོག། ཧ་གོ་ཏང་ཅེས་སི་སྒྲིག་རིམ་པོ་སློབ་གྲྭ་ནེ་འགོ་འཛུགས་བཅོས་ཏེ་ཆུ་ཤུལ་ལི་ཁྲོམ་བརྒྱུད་དེ་ཁྱེར་ཏེ་ནོག། ཡང་དགེ་རྒན་གུན་གྲོང་གྲོང་ང་སྐྱོད་དེ་དྲི་བ་མཛད་དེ་འི་སྐོར་ལ་ཞིབ་དཔྱོད་མཛད་དེ་ཨིན་ནོག། ཨིན་ན་དུས་ལ་ཁོང་གུན་ནི་གཟའ་ཟླ་བའི་ཞག་ག་སྒམ་ཡུལ་པ་ཚང་མ་སློབ་གྲྭ་ཁང་ང་ཞལ་འཛོམས་སྐྱོད་དེ་གཞུང་ངི་སློབ་གྲྭ་ཁང་གུན་ནི་ནང་ང་སློབ་ཕྲུག་གུན་ནི་གྲངས་ཀ་མང་ང་བཅུག་ཅེས་པོ་ཁག་ཅན་གྱུར་ཏེ་ཡོད་ཁན་ནི་སྐོར་ལ་ཧ་གོ་སལ་ཅེས་ཨིན་མོལ་ཏོག། རྒྱ་གར་རི་སྒམ་ཡུལ་ཡོན་ཏན་ཚོགས་པའི་ཁྲི་པ་རིག་འཛིན་རྡོ་རྗེ་མཆོག་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ནུབ་རི་རྒྱ་གར་རི་འཛིན་གྲྭ་8པའི་སློབ་གྲྭ་ཁང་ངི་ཀ་འཛམ་གླིང་སྤྱིའི་ལྡན་ནི་སྒོ་ལྕང་ལག་ཚུགས་བཙུགས་ཅེས་སི་ཞག་དང་སྤྱི་ཚོགས་སི་ལྡན་ནི་ཀ་ཧ་གོ་ཏང་ཅེས་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་ཏོག། འི་སྐབས་སྤྱི་འཐུས་རིག་འཛིན་ལྷུན་གྲུབ། དིས་ཀི་ཏེ་ཟི་ཨོ་མན་ཛུར་ཧུ་སེན། ཟེཌ་ཨི་པི་ཨོ་བསོད་ནམས་སྟོབས་ལྡན། མངའ་སྡེའི་དབུ་སྐྱོང་རིག་འཛིན་དབང་འདུས། བི་ཨི་སི་ཁྲི་པ་རིག་འཛིན་རྡོ་རྗེ་དང་སྒམ་ཡུལ་པ་གུན་ནི་ཁག་ལེན་མཛད་ཏོག། མཛད་སྒོའི་རིང་ལ་གཞུང་ངི་སློབ་གྲྭ་ཁང་གུན་ནི་ནང་སློབ་ཕྲུག་གུན་ནི་གྲངས་ཀ་མང་པོ་བཅོ་ཅེས་ལ་ཤེད་སལ་ཏོག། ཨིན་ན་དུས་ལ་སྒོ་ལྕང་ལག་ཚུགས་ཧ་ལམ་300ཙམ་བཙུགས་ཏེ་ནོག། སྟིང་ནེ་སྒམ་ཡུལ་ཡོན་ཏན་ཚོགས་པ་དང་སྒམ་ཡུལ་པ་གུན་ནི་མར་ཆི་ཟླའི་ཚེས་15ནེ་ཕར་ལ་སློབ་གྲྭ་ཁང་གུན་ཡང་སྐྱར་ཕེ་ཅེས་ལ་ཞུ་བ་ཕུལ་ཏོག། ཨིན་ན་ཙོགས་ལ་ཧེ་མིས་ཤུག་པ་ཅན་སྒམ་ཡུལ་ལི་ནང་ང་མངའ་སྡེའི་དབུ་སྐྱོང་ཚེ་དབང་རིག་འཛིན་དང་འགོ་པ་ཚེ་དབང་འཇིགས་མེད་གུན་ནི་གྲ་སྒྲིག་མཛད་དེ་འཛིན་གྲྭ་10པའི་སློབ་གྲྭ་ཁང་ངི་གྱང་སྐོར་རི་ནང་ང་དང་དཔེ་མཛོད་ཁང་ངི་གྱང་སྐོར་རི་ནང་ང་ལག་ཚུགས་1050བཙུགས་ཏེ་ནོག། འི་ལག་ཚུགས་གུན་ནགས་ཚོགས་ལས་ཁུངས་སི་ཕྱོགས་ནེ་སལ་ཏེ་ནོག། དབུས་གཞུང་མངའ་སྡེའི་བཟོ་ཤེས་རིག་དང་སྐད་དི་སློབ་སྡེའི་ཕྱོགས་ནེ་ཕེབ་ར་ཝ་རི་ཟླའི་ཚེས་20ནེ་ཕར་ལ་ཞག་མ་15འི་རིང་སི་ལུགས་སྲོལ་ལི་སྒྲ་སྙན་ནི་སྐོར་ལ་སྦྱོང་བརྡར་སྐུ་ཞབས་དབང་འདུས་རྡོ་རྗེ་སློབ་ཕྲུག་15ཞིག་ག་སལ་ཏེ་ཨིན་པིན། སྟིང་མཇུག་གི་མཛད་སྒོའི་སྐབས་ཤེས་རིག་སློབ་སྡེའི་དཔོན་པོ་ཚེ་དབྱངས་དཔལ་འབྱོར་རི་ལུགས་སྲོལ་ལི་རོལ་དབྱངས་མང་པོ་ཡོད་ཁན་ནི་ཁྲོད་ནེ་དི་ལན་སྒྲ་སྙན་ནི་སྐོར་ལ་སྦྱོང་བརྡར་ཕུལ་ཏེ་ཨིན་ནོག། ཡང་སྟིང་བཞིན་གཞན་ཡང་རོལ་དབྱངས་སྣ་ཚོགས་ཤིག་གི་སྐོར་ལ་སྦྱོང་བརྡར་སལ་ཅེས་ཨིན་མོལ་ཏེ་ཤད་མཛད་ཏོག། ཨོལ་ལ་དྭགས་ཊྲན་སི་པོར་ཊི་ཨེ་སོ་སི་ཨེ་ཤན་ནི་ཐུགས་སྡེ་ཞིག་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ཁྲི་པ་རྡོ་རྗེ་དབང་ཕྱུག་གུན་ནི་འགོ་སྐྱོང་ནང་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་དང་ཐུག་ག་མཛད་དེ་ཨལ་ཊ་དང་འབྲེལ་ཏེ་སྐལ་ལས་འདོད་དོན་སྣ་ཚོགས་ཤིག་ཞུ་བ་མཛད་དེ་ཨིན་ནོག། འི་ཐོག་མོ་ཊོར་འཁོར་ལོ་གུན་ནི་ཝིན་ཊེཇ་ཇི་དོན་རྩ་སྐྱེལ་འདྲེན་ལས་ཁག་གི་ནང་ཀོ་ཝིཌ་19ནི་ནད་ཡམས་དང་ཇམ་མུ་ཁ་ཆུལ་རྒྱལ་ཁག་པོ་གཞུང་མངའ་སྡེ་གཉིས་སི་ནང་སྒོ་ཅེས་ནེ་ཚོང་ངི་ཐོག་ག་གྱོང་ལེབས་ཏེ་ཡོད་ཁན་གུན་ནི་སྐོར་ལ་ཤད་མཛད་ཏོག། འི་ཏུས་སྲུང་སྐྱོབ་པའི་བློན་པོའི་ནང་ཟླའི་ཚེས་15འི་ཞག་ག་ཨེམ་པི་དང་མཉམ་པོ་ཚོགས་པའི་རིང་ལ་འི་དོན་རྩ་གུན་ནི་སེལ་ཐབས་ཕིང་ཅེས་སི་སྐོར་ལ་བློ་འཁེལ་སལ་མཛད་ཏོག། ལ་དྭགས་གཞུང་མངའ་སྡེའི་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་སྐུ་ཞབས་ར་བི་ཀུ་མར་རི་དབུ་སྐྱོང་ནང་ Dalit Indian Chamber of Commerce and Industry, DICCI ཐུགས་སྡེ་ཞིག་གི་ལ་དྭགས་སི་ནང་ང་ཤེ་ཌུལ་ཊྲའིབ་གུན་ནི་ཕིའ་ཚོང་ལས་ལ་ཡར་རྒྱས་བཏང་ཅེས་སི་ཕིའ་ཐབས་ཇུས་སྒྲུབ་བཅུག་ཅེས་དང་དམིགས་བསལ་ལི་རོགས་རམ་མི་སྐབས་གུན་ནི་སྐོར་ལ་གྲོས་བསྡུར་མཛད་ཏོག། འི་ཏུས་ཁོང་གུན་ནི་ལ་དྭགས་སི་ནང་ང་ཤེ་ཌུལ་ཊྲའིབ་གུན་ནི་ཕིའ་ཚོང་སྡེ་ཡན་ལག་གི་སྐབས་གུན་ལ་ཡར་རྒྱས་བཏང་ཅེས་སི་ཕིའ་ DICCI Business Facilitation Center བཙུགས་ཅེས་ལ་སྤ་སྤེ་མཛད་ཏོག། འི་ཏུས་ DICCI ཁྲི་པ་གཞོན་པ་སན་ཇིབ་དང་གི་ཚོགས་པའི་དམིགས་གཞི་ལས་སེལ་དང་དག་ས་ཚུགས་པ་ཕྱག་ལས་མཛད་ཁན་གུན་ནི་སྐོར་ལ་གྲོས་ཐུག་ག་མཛད་ཏོག། འི་ཏུས་ལེབ་ཊེ་ནེནཊ་ག་ཝར་ནར་རི་ལ་དྭགས་སི་ནང་ང་ལས་ཁག་ཚང་མའི་ཐོག་ག་ཕྱག་ལས་མཛད་ཁན་གཞོན་སྐྱེས་གུན་ནི་མཐུན་རྐྱེན་རྒྱལ་ལ་ཡོད་དེ་ཨིན་ནོག། ད་ཏུས་སི་དགོས་འདོམས་པོ་ཁོང་གུན་ལ་ཚོང་སའི་ནང་ང་ཅ་ལག་ཐོན་སྐྱེད་ཅོ་ཁན་གུན་ལ་བཟོ་ཐབས་སི་རོགས་དང་མཉམ་པོ་སབ་ལའི་ཅེན་བྷ་རན་ཌིང་དང་མར་ཀེ་ཊིང་ངི་དགོས་འདོམས་ཡོད་ཁན་བེ་ཀ་ཤུགས་རྒྱབ་པ་མཛད་ཏོག། ཤིང་ཏོག་བད་ཀེད་ལས་ཁུངས་སི་གྲ་སྒྲིག་མཛད་དེ་སྐམ་ཕུག་གི་སྒམ་ཡུལ་ལི་ནང་ང་དེ་རིང་ཞག་གཅིག་གི་ཧ་གོ་བཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། དེ་རིང་ངི་སྐབས་ཧུན་དར་ས་གནས་སི་སྤྱི་འཐུས་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་ཏོག། ཧ་གོ་བཏང་ཅེས་སི་སྒྲིག་རིམ་མི་ནང་ང་མངའ་སྡེའི་དབུ་སྐྱོང་འགོ་པ་དང་སྒམ་ཡུལ་པ་གུན་ནི་ཁག་ལེན་མཛད་ཏོག། འི་ཏུས་ནུབ་རའི་ཤིང་ཏོག་བད་ཀེད་ལས་ཁུངས་སི་དཔོན་པོ་མོ་ཧམ་མད་ཇ་ཕར་དང་ AEO བཀྲ་ཤིས་དབང་འདུས་གུན་ནི་ཞིང་བད་པ་གུན་ལ་ཤིང་ཏོག་བད་ཀེད་དང་འབྲེལ་ཏེ་ཏུས་སོ་མའི་བཟོ་ཐབས་གུན་ནི་ཀ་ལག་ལེན་མཛད་ཅེས་ལ་ཤུགས་རྒྱབ་པ་མཛད་ཏོག། པ་ན་མི་གི་ BDC ཁྲི་པ་བློ་བཟང་རྒྱ་མཚོས་ཁོང་རང་ངི་ས་གནས་སི་སྐུ་ན་སྐྱོད་ཁན་གུན་ལ་ཀོ་ཝིཌ་19ནི་ཝེག་སིན་གྲངས་པོ་དང་མཉམ་པོ་ལེན་ཅེས་པོ་བཀྲ་ཤིས་བདེ་ལེགས་ཞུ་ཡིན་ཞིག། འི་ཐོག་ག་ཕྱག་ལས་མཛད་ཁན་དབུས་གཞུང་མངའ་སྡེ་རང་སྐྱོང་ཚོགས་པ་ BMO ཌོག་ཊརས་དང་ཁམས་བདེ་ལས་བྱེད་པ་ཏེ་ན་ཙོགས་ལ་མངའ་སྡེའི་དབུ་སྐྱོང་འགོ་པ་མེམ་བར་ཡང་གསོལ་ཇ་དང་དོན་ཏང་ངི་གྲ་སྒྲིག་གི་ཕིའ་ཨ་མ་ཚོགས་པ་ གུན་དང་གཞན་ཚོགས་པ་གུན་ལ་ཐུགས་རྗེ་ཆེ་ཞུ་ཡིན་ཞིག་ཁོང་ངི་མཛད་མཁན་ནི་ཕྱག་ལས་གུན་ལ་བསྟོད་ད་མཛད་ཏོག། མ་ཧཱ་བོ་དྷི་ཀ་རུ་ན་ཅེ་རི་ཊེ་བལ་ཧོས་པི་ཊལ་ལི་ཁྲི་པ་རྒན་སངྒ་སེ་ནེ་དེ་རིང་SNM་སྨན་ཁང་སྒོར་137,000 ནི་རིན་ནི་སྨན་ནི་རིགས་གུན་སལ་ཏེ་ཨིན་ནོག། མ་ཧཱ་བོ་དྷི་ཕྱོགས་ནེ་ལ་དྭགས་པ་མི་མང་གུན་དང་ཟུང་འབྲེལ་ལ་ཀོ་བིད་19་ནི་གདོང་ལེན་ཅོ་ཅེས་སི་ཐོག་ག་ཅི་ས་ཐོག་ནེ་རོགས་མཛད་དེན་ཅིག་ཨིན་ནོག། ཟངས་དཀར་རི་མཉམ་འབྲེལ་ལས་ཁུངས་སི་ཨེ་སིས་ཊེནཊ་རེ་ཇིས་ཊར་རི་ཞག་གཅིག་གི་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཏོག། ཨི་ཏུས་ཨེ་རི་ཡ་ཌི་ཝེ་ལོབ་མེནཊ་ཨོ་ཕི་སར་དང་ཟངས་དཀར་རི་SDM་བསོད་ནམས་རྡོ་རྗེ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཏོག། ཨི་ཏུས་ཨེ་སིས་ཊེནཊ་རེ་ཇིས་ཊར་ཚེ་རིང་ནོར་བུའི་ཧ་གོ་ཏང་ཅེས་སི་སྒྲིག་རིམ་མི་ནང་ང་ཁག་ལེན་མཁན་ཚང་མ་ལ་ལས་ཁུངས་སི་འཆར་གཞི་གུན་ནི་སྐོར་དགོས་རིགས་ཁག་ཅན་དང་ལུད་དེ་སྤུས་ཀ་དགོས་ཏེ་ཏང་ཅེས་སི་ཚིར་ཀ་ཙོགས་གུན་ནི་སྐོར་ལ་ཤད་མཛད་ཏོག། ལ་དྭགས་ཊེག་སི་ཨོ་པ་རེ་ཊར་ཀོ་ཨོ་པ་རེ་ཊིབ་ལི་མི་ཊེཌ་དི་ཁྲི་པ་གཞོན་པ་དང་གྲོང་སྤྱིའི་ཕྱོགས་ནེ་ལས་རྫོང་སྒེར་རི་སློབ་གྲྭ་ཁང་གུན་ནི་ཚ་ནེ་བཀའ་དྲིན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ཀོ་བིད་19་ནི་ནད་ཡམས་མི་བཞག་སྟེ་ཊེག་སི་སྲུལ་མཁན་གུན་ནི་ཀ་གྱོང་ཆེན་མོ་ལེབས་ཏེ་ཡོད་མཁན་བོ་ནང་ངེ་ནང་བོར་ཏེ་ཊེག་སི་སྲུལ་མཁན་གུན་ནི་ཕྲུ་གུ་གུན་ནི་ཕིས་སི་ནང་ང་གོང་ཆག་སལ་དགོས་མོལ་ཏེ་ཞུ་བ་ཕུལ་ཏོག། རྒྱལ་ས་ནིའུ་དེ་ལི་དེ་ལི་ཧ་ཊེ་ཀ་ཨེན་ཅན་ཊིང་ལ་དྭགས་ཀྱི་སྒྲིག་རིམ་འགྲུལ་ལེན་ཡོད་དེ་ནོག། ཨི་རིངས་ལ་ལ་དྭགས་སི་བཟོ་དང་ཤེས་རིག་ལུགས་སྲོལ་ལི་འགྲེམས་སྟོན་དང་སྒྲིག་རིམ་གུན་འགྲུལ་ལེན་ཡོད་དེ་ནོག། ཙ་ཅིག་མགྱོགས་པ་ཁྱོང་ན་འགྲིག་འདུག་ཡ་ལེ། ནོ་ཝེམ་བར་ཌི་སེམ་བར་སོ་ཙོགས་ཤིག་ན་ཁྱོང་ན་ཨེ་ནི་ཁོང་ཡ་ལེ་ཨ་ཀ་ཡང་ཙ་ཅིག་འདི་ཀ་སི་ཨེ་ཟུག་ཆེད་ཀྱག་པ་སིལ་མའི་ཊའིམ་ལེབ་པ་ཅིག་ཡ་ལེ། ཨེ་ཀོས་གུན་ད་ཡང་ཅིག་འགྲིམ་ཆ་སོགས་ཤིག་ཅང་འདུག་པ་ལེ་ཀ་ས། ཐུག་མོ་ནི་མ་ནི་མི་འགྲིག་མོག་ལེ། དག་སེ་ཊའིམ་ཀ་ནི་ཐུག་མ་ལྟ་མི་ནུག་ལེ། མ་ནི་ཤོལ་ཨིན་སྟྲོལ་ཨིན་སྟྲོལ་ཁུར་ཡོད་ཡ་ལེ། ང་ཞ་པ་ཤི་མི་ན་སྟྲོལ་ཡོད་ད། ཐུག་མོ་ཀོས་ཡོད་ཝུ་ལན་ཡོད་ཡ་ལེ། ཅང་དག་ས་ལྟ་མི་ནུག་ལེ། མ་ནི་འགྲིམ་མ་ནུག་ལེ་ཀ་ས། ཙ་ཅིག་མགྱོགས་པ་གོར་མེན་ལ་ཙ་ཅིག་ང་ཏང་ཟེར་ཡ་ལེ་ཙ་ཅིག་ཞུ་ན་ཙ་ཅིག་མགྱོགས་པ་ཁྱོང་ཆ་སེ་ཟུག་ཤིག་ཁུ་ཤི་ཞིག་མཛད་ན་ནི་མ་ནི་ཐུགས་རྗེ་ཆེ་ཟེར་ཆ་འདུག་ཀ་ས་ལེ། ལ་དྭགས་ཡོག་ཨ་ས་ན་སྤོརཊས་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཞག་གསུམ་མི་སི་ཊེཊ་ཡོག་ཨ་ས་ན་ཅེམ་པི་ཡན་ཤིབ་ལམ་ནུམ་སྤེ་སར་མཐོ་རིམ་སློབ་གྲྭ་ཁང་ལེ་རྒྱལ་སྲས་བ་ཀུ་ལ་ཚོགས་ཁང་ངི་ནང་གྲ་སྒྲིག་མཛད་དེ་ནོག། དེ་རིང་སྟིང་མཇུག་གི་མཛད་སྒོའི་སྐབས་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཏོག། ཡོག་གི་ཨི་འགྲན་བསྡུར་རི་ནང་ང་བུ་ཚ་དང་བུ་མོ་50་ཙམ་ཞིག་གི་ཁག་ལེན་ཏེ་ནོག། ཡང་སློབ་ཕྲུག་ཨང་རིམ་ལེན་མཁན་གུན་ལ་ལག་ཁྱེར་དང་གསོལ་རས་གུན་བགོས་ཏེ་སལ་ཏེ་ནོག། Honorable Prime Minister Narendra Modi, ཨི་བོ་ཨེཌ་ཝོ་ཀེཊ་མཛད་སྐོང་ནི་UN Assembly ན། དེ་ནི་ཁོང་ཨེཌ་ཝོ་ཀེཊ་མཛད་དེ་སྟིང་ནེ་ཀན་ཊྲིས་མང་པོས་ཨོལ་མོསྚ་ཀན་ཊྲིས་ཚང་མས་ཨེན་ཌོརས་བཅོས་ཏེ་ནོག། Hands up. Stretch your legs front. Come back to Sarvangasana. དེ་མ་ནི་ང་ཏང་ཀོ་ག་སྦྱར་ཏེ་འདུག་ན་ང་ཏང་ཀོ་གི་ན་ཚུགས་ཏེ་ཤི་ཡ་ནོག། ང་ཏང་མ་ལེ་བུ་ནི་ཟེར་ཤེས་མ་ན་ཀོ་ག་སྦྱར་རེ་མ་འདུག་གེ་ཟེར་ཏེ་ཀོག་སྦྱར་ལ་ཆ་ཅན་ཟེར་མི་རུ། དེ་ཕི་ང་ཏང་ལ་དྭགས་ནི་ཕི་ལོག་ག་བིངས་ཏེ་ཕི་ལོག་གི་ཨེགས་པོ་ཇར་བོ་ང་ཏང་པུ་ར་ནན་དགོས་ས་ནོག། ད་ལོ་ང་ཏང་མེ་ཌལ་ཐོབ་བ་ཏོ་མེད་ཏོ་པོ་ཟི་ཤན་ཡོང་བ་ཏོ་མེད་ཏོ་མ་ནེ་མ་ཏ་ལབ་མེད་ར། ད་ལོ་ང་ཏང་ལོ་གཅིག་ཙོགས་པོ་ཀ་ནེ་ཀ་རུ་ང་ཏང་ལ་དྭགས་པའི་མིང་ལ་དྭགས་པའི་ཇན་ཌ་ཇ་ག་ཚང་མ་ལང་དགོས། སྤོརཊ་ཨེ་སོ་སི་ཨེ་ཤན་ཚང་མའི་མིང་ངི་ཀ་ལ་དྭགས་ད་ཨིན་ཅིག་མིན་ཅིག་ཡོང་དགོས། ཧ་ཇི་མུ་ས་གྲོང་འཇུག་མེ་མོ་རི་ཡལ་ཨར་ཅི་རི་ཊོར་ན་མེན་ཊི་ཊོ་ཕི་MG་ཏམ་བི་སི་ཏུས་སོ་མའི་མདའ་འཕངས་དང་ལུགས་སྲོལ་ལི་མདའ་འཕངས་སི་ནང་ང་སར་ཆེ་གུན་ནེ་ལེན་ཏེ་ནོག། ཨི་ཊོར་ན་མེན་ཊ་བོ་ལ་དྭགས་བླཌ་ཌོ་ནརས་ཡུཐ་ཐི་ཕྱོགས་ནེ་མི་མང་གུན་ལ་ཁྲག་སྦྱིན་པ་སལ་ཅེས་དང་ཁྲག་སྦྱིན་པ་སལ་མཁན་ནི་མིང་སོ་མ་བཅུག་ཅེས་སི་སྐོར་ལ་ཧ་གོ་སྤེལ་ཅེས་སི་དམིགས་གཞི་དང་མཉམ་པོ་གྲ་སྒྲིག་མཛད་དེ་ནོག། ཨི་ཏུས་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་རེ་ཇིས་ཊར་ཨིམ་ཏི་ཡཱዝ་ཨཧ་མད་ཀ་ཅོ་སྐུ་མགྲོན་གཙོ་པེ་ཐོ་ལོ་ཇིསྚ་དང་ཀར་གིལ་རྫོང་ངི་སྨན་ཁང་ངི་སུ་པར་ཨིན་ཊེན་ཌེནྚ་ཌོག་ཊར་ཧ་ཇི་ཨ་ལི་རྩི་བའི་སྐུ་མགྲོན་པ་དང་ཨག་ཏའི་ཁྲི་པ་ཨ་ཤ་རཕ་ཨ་ལི་གུན་དམིགས་བསལ་ལི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཏོག། All India Association of Indian Universities की अगर मेंबरशिप मिल जाए, उसके लिए हमने अप्लाई किया हुआ है, तो यूनिवर्सिटी लेवल पे inter university tournaments भी चलाना है। और इस मामले में मैं यही कहूँगा कि sky is the limit. आगे ये जो साल है 2021 का, अच्छा गुजरेगा। हमने अपनी यूनिवर्सिटी का जो प्रेजेंस है वो दिखाना है। और आपको ཨིན་ན་གུན་དང་པོ་དེ་རིང་ཨིན་ན་སུལ་ཐོན་དགོངས་པ་སལ་ལ་མཛད། ཇུ་ལེ།